ဆရာကြီးတော်သည်2003ခုနှစ်တွင်အကြီးတော်ကလောင်မြေဖြင့်လုံချင်းဝတ္ထုများစတင်ရေးသားခဲ့တာဖြစ်ပါတယ်ရှင်ဆရာကြီးတော်သည်ကိုယ်ပြောဤနေ့တန်ဘလူးစတင်ဖို့ရေမူထားတဲ့အိမ်မှအစပြုရေးသားပြီးဝတ္ထုဆောင်အုပ်ပေါင်း60ကျော်ပြီဖြစ်ပါတယ်ရှင်ဆရာကြီးတော်သည်2009ခုနှစ်အတွက်ဇော့ကကနေသည့်ဝတ္ထုဖြင့် အကယ်ဒမီနှစ်ဆုစခုပေးနိုင်ခဲ့တာလည်းဖြစ်ပါတယ်ရှင်။ဆရာကြီးတော်ရှင်လီကလီဟူလိုမီကောင်းစဉ်ဖြင့်ဟောပြောပေးပါရန်လေးစားစွာပန်ကြားအပ်ပါတယ်ရှင်။ ကျွန်တော်အဲ့လိုမတင်လို့ပါခဏလေးနော်ဘရိုဝဲတာရုသမီးတို့ဖနက်ကလေးယူပြီးအောက်ချပေးပါလားနော်ခလေးလေးရှိအားလုံးဘရိုဝဲတာရုသမီးတို့လည်းအားနာပါတယ်ကျွန်တော်ဖနက်ကြီးနဲ့တက်လာမီလို့ဖနက်ပြန်ချုပ်လိုက်ပါ မနစ်ကလေကျွန်တော်ဒီမှာပဲလာပြီးတော့ပြောဖူးပါရယ်မနစ်ကကျွန်တော်ဟောပြောပွဲကိုသာရုသမီးတို့နားထောင်ဘူးလားအဲ့ဒါဆယ်ရဲမအောင်နေကောင်းနေမနစ်ကစာသင်ညောင်းကိုတက်ဖို့ဒီလောက်ပြောတာတော့နားထောင်မှုတယ်ဆိုတော့မင်းတို့ဆယ်တန်းမအောင်တဲ့ကောင်တွေလားကွာဟုတ်ပါဘူးမနစ်ကဘယ်နှစ်တန်းတို့ငါလောက်နေနေတော်တာပဲကျုပ်ဆိုလို့ချင်းတန်းကိုသုံးနှစ်လောက်နေတာ ခတ်တီတီပဲဆီယမ်မကကျုပ်ကိုပြောတယ်သူများကိုးတန်းကနေပြီးတော့စင်တန်းတက်တယ်နင်ဘာလို့ကြတာတော့ဆီယမ်မကျွန်တော်ကြတာမဟုတ်ပါဘူးဒီအတိုင်းလေပဲအတိုင်းနေတာပါကိုးတန်းကြလို့ရှစ်တန်းကိုပြန်ရောက်သွားတော့မှမဟုတ်တာနော်မအောင်ကျင်တဲ့ကောင်တွေကြီးပဲ ကဲပါမနစ်ကနားထောင်ဘူးလို့ရှင်လဲဒီနေ့လဲဆက်ပြီးတော့နားထောင်ပေးပါသားတို့သမီးတို့เนาะအခုလို့ပြန်တွေ့ရတာဝမ်းသာပါတယ်โอเคစာပြီးဟောပြောဝဲကိုစပြီးတော့ပြောကြရအောင်ဒီထိတ်လီမှာကျွန်တော်ပုံလေးညင်တော့ကျွန်တော်အင်မတန်မှတ်ကိုဝမ်းသာသွားတယ်ဘာဖြစ်လို့တိလား ဒီလာမယ်ဆိုတော့ကျွန်တော်ကားရဲ့ကနေပြီးတော့ဆရာရဲ့မနစ်ကနေရာပါပဲအဲဟောပြောပွဲဒီနေရာမှာပဲလုပ်မယ်ဆက်ဘယ်ဂရာဖီပို့ယူပါမနစ်ကဘိုင်ဂရာဖီပါဆရာရဲ့ပုံကတော့မနစ်ကပုံသုံးတော့သိမကောင်းဘူးတဲ့ဒီနှစ်ပုံပို့ယူပါကျွန်တော်လည်းကားပုံမှန်တော်လို့ရှင်ဒီကမျက်မှတ်တက်တာတော့ကျွန်တော်ပါဝါမျက်မှတ်ချွတ်လိုက်ရင်ဘာမှမမြင်ဘူးဒါပေမဲ့ခက်တိတီနဲ့ဒီကမျက်မှတ်တက်တော့ကျ
ကျွန်တော်ပို့ပြီးတဲ့ပုံမှန်သုံးပေါ့။ခင်ဗျာပုံအသိလို့ချင်တဲ့ဆရာ။ဘာဖြစ်လို့မသိတော့မှလဲကြုတ်ပို့ပြီးတဲ့ပုံမှန်ပါမသိတော့ဆရာရှိလို့လေ။ကျွန်တော်ပို့ပြီးတဲ့ပုံမှန်မရှင်းလို့လားရှင်းတဲ့ဆရာ။
xin nào mà có quá quân quân ngồi xin nữa đó. Đã xử lý xin ở đây bộ ngủ bác sĩ lùm mà tông chí nhá ra đó. Tôi tôi lý tìm cho lại xe. Xe bố bị đẹp bộ ngủ hạ. Mẹ kỳ tì ông bộ ngủ xin nữa lại xe. Cô lên nhớ lùm mà nhìn nói tôi cái gì à nây đó. Mẹ kỳ tì cho nó quên là nó nhìn thấy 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 này. Ồ nhắc cái gì ông bông trên này nó quay mi thì mà lần nào thằng nó để cái lì điều cho nó anh em muốn ta vào đấy bắp chân luôn là sao sao cái gì anh nhảy rồi cho nó âm hàm mắt cháu của cho nó đi ra vào đấy cho nó vô thứ đi phải cho nó yêu xin đi chỉ lo xin nó tiếp mà bỏ cháu đến mồm đi mồm thà đấy anh âm mắt cháu bỏ thay cái gì mà đang chơi mà, à xí chết thì mong đẹp bao, tại mình mặc quần đẹp bao, bao vậy, ta khai cái gì bên em ăn đi rồi, thay cái này đục nhau là cái gì lông nhí lít chết lún này bao là đấy, cho nó mì đấy, sao bị mua lông nhí à, mà nó này chết bị bao là đâu. Sắp bị mua lưu đi yêu cầu. Sắp cái mà nào nè lưu nhì bao chế bụ giả ta đông đông sắc kinh nè rồi mà phía này mà. À mà sắp bị mua mạo tỏa đi là mà mạo bảo. Ê à mà bây giờ mà chịu là ai lưu bởi lưu nì lưu. Bởi lưu nì lưu. Ngà bây giờ lê chì. Bởi lưu nì lưu ai lưu à. Ngà chì rồi đất. Đất này mà bây giờ phát mình. Yên là, chúng nó làm gì à? Số gì biểu chứ bà? Hỗ trợ bọn mình số gì biểu? Cái gì mua lô số gì biểu chứ? Đáp bọn mong số nó làm mà bọn mình gì biểu bọ? Bà mama số nó mong gì biểu bọ? Sáng số lô xin nó sáng gì biểu bọ? Chúng nó vẫn đã đó đấy. À ba à ra số lô xin chúng nó đóng bọc kiện là đóng ông kiện là đóng bọc kiện là một đóng ông kiện là một cái gì mà câu mi đóng khai lịch cái gì mà xí đó. Cái gì đó mà ni ni là mình đang ăn ni đâu, ta xử lý xin à ba, chỗ đó bố kia là zác gốc kia là, bố kia là mồ zác gốc kia là mồ cái gì mà lùm nhúc nằm nhúc cái gì đó, à rồi chỗ đó ba kia nó, ngã đó cái đông kia này ba tay, ta khám mà mình chụp cái đông kia, ba chỉ lo chỗ đó chăm cái đông kia phía đó, à giờ tàu nhà bị cái đông kia phía nữa ba tay. Cho nên ni đấy đi ta cái ai cũng không nên biết. Khi lấy đấy, đặc quan này nên nó cứ giảm mà, cho nên là đặc quan này mà niya đâu. Cho nên ở phía, bắt đầu không nên rồi. Nếu có yếu bộ mình nên xem lại tòa ở là lãnh sự tòa rồi. Cái này nên tòa là gì? Mì đôi cái gì nên tòa rồi. Ai cũng lãnh khí khát đấy. Cho nên gì, đi ra bảo lấy mà đi làm mồi. Gần mình yêu bài music nè Japan anime bộ các bài hát đi đấy luôn. Tụi ngắm nè, chân nó không nè nè, chân nó ốp hìa, khó lắm đấy. Lắm à? Khi nào tham gia nào đấy nhà lịch sử đâu? Ai yêu đó chân nó ốp hìa, chân nó lưu thà đấy. Ta mình lưu bài sao la? Tụi ngắm nè, chân nó mà không nè nè đâu? Bài yến sa đệ đệ duy bộ sa đệ ốp hìa. Ý là số lượng đi mà là chả để hàm mang đến miệng công sao biết được cái là áp hết, hoặc là chả là mang đến miệng công sao biết. Chứ nó phải trả lời đó, số bảo in là đó rồi. Chứ nó là trả lời đó chính xác nhất. Chứ nó phải nói lại đó rồi. Chứ nó như là ba là chả chả sao biết mà số lượng dùng này thay này đấy. Khi nào này giờ chứ nó biến thua là, số bảo không mà, bác cảm nhận được cụt đuôi đấy. Chứ chú ấy cái linh nó cụt chết rồi làm gì này? Cho nó nhẹ thì cứ cứ hoàn rồi, cho nó mệt thì heo mầm mầm, đi ăn mồ, mệt bao hoàn rồi đó, có khách đi vào hoàn rồi, mất đi, ha, cứ hoàn rồi cũng mất đi là quá, mất đi, anh ấy cho nó hoàn chỉnh thì heo, ai giờ ta bận luôn đi rồi, ít đi nè, ai giờ cuối số, ai giờ cuối giờ ta bỏ, bấy mồ số bấy mồ giờ ta, ở lúc bây giờ nó đi ra bỏ.
अरे चलो तू आ जा भी ठान जी चलो फिर अपन ठोल मामा दिया मुझे भावान रो मती कुवारा रंग मती मती याद आप लोग नहीं रो इधर दिन है मुझे दी ऐ इधर दिन है मुझे दी चलो फिर वाहू वो मो बो अरे मती घर चलो फिर क्या क्या है मैं भावान ले जा बसा दिया सेटल ले जा सनूटा वाई तीमाला चारा माने मिया वापिस है जनों निया सनुटा वासा वारा मज़ा आते हुए जनों किन्हीं बिने बे जियांयाव द्वारे ऐमा जनों मिल जनों टू ठाणे ने हुबा जो हम अल्लू लोग जाते कहना बे पाजू लोग पाटे लोग ऐसा खेने टाइलो लेटा ऐसा खेना जनों नारे मा नन्हे तम्यू पिये तीरो तीर अने बिना तंग जिंदगी को प्यामी हो बे जो हम ऐसा कहने ले दे लो जो ऐसे कहने बाहु जो रहूं हो कौन है चीन अरे अरे बोलू जो चीन अरे गम जो चल ऐसा कहने बामम हो लो पालू जाओ जो रा ऐसा कहने पालू जाओ तो छाती भी बामम साइड अंतरों मम्मी रो हो बे जो आउट आसुंग जना हो बे जो आटा ह सपाकले उन्होंने मम्मी मु कहिए नहीं चलो फिर कहिए इमतन चेंटी जाते थे कहिए कहिए नहीं मा इमतन नमे चीज़ आते साशी है ना पियो चेंटी जा मैं टाइम आवे चलो फिर ले कहिए लुम्यो फिर पारे अच्छे यहाँ टीचर टेटे चेन्नई चेन्नई अलग से तो चेन्नई डीजा तो आप आरे गाम नहीं ले मसोबा गाम नहीं ले नवचाली में शिबा चेन्नई चेन्नई दे अलग खुमा जनो अपिया चेन्नई डीजा मटेरिया या शिबा कौन है चेन्नई दे अलग खुमा जनो अपिया कौन है डीजा शिबा गाम नहीं ले मसोबा गाम नहीं ले नवचाली में शिबा सॉरी जनो अपिया चेन्डीजा बोल लो ब्योलो दी माम हो पाओ जनो निगो मनुमा खोनिया उन्हें बे ब्यो ब्या ब्या जी अपि मूले दे अलमा खोनिया नन्हे चाटिया बे पीछे मुमाओ तारो अपने मीन मटेल खोनिया मुइरा टेम या टेम पलाइन रो लाइका ओम नमः दी कई ने मा इमदा मागु योशिने पंगा तक खुशी अरे भाले सर खाली एजाम यारो तू मैं नहीं ने अजुअली तो युए सिप अरे बे युएल सर शिला का नहीं बोला सन्ना ला तन्ने खोए अजुअल लिबर द्वारे अजुअल सुई तू ते बिरो ठीक चाउली में सिप लिबर द्वारे अजुअल सर आलों दी जा वाले में अजा या उस जन तेरे अजुअल पो मिसरा पुटा मामा दी दो कहीं ने अब मेरे जिस दिन खुशी है मौजी है अरे तू गाँव में अपने जाए नाटक हम दी दास होए रे कहीं इन्हें मो इन्हें अच्छी ना शिराओ ऐ मामा तू ठहरा लो शें ऐ मोहने तू ऐ अगु नोजी रे नहीं रे थे मेरे कोंचा ना कोंचा सर इन बता अन्य म्यारे युए सर कहीं निया ले खली को बुम्मा में मुझा लाओ ऐ रो ऐ लीबा द्वारे युए सोलुशन तो मटहीनो बाओ भालू पिया रा रो ऐसी मार चंद चंद तू बी दे या इमरतान ठुसने तथाओं पर ले लाऊं सी दे चंद चंद तू बी दे अम्मींगा तथाओं लाऊं सी दे मन्ना मोली ना ने ऐ लिबर तोरे अजू गोगा से ऐ चंद ने चाले पाले बियो दिगंबर में तोसिया जाऊं सी मियो द स्वेजिया जाऊं सी अम्मी मो अभी सी जोजा रा नाम मति बने तो स्वेजिया जाऊं लम सी दी अ बीरो तमें पकान ली तो पकान को छाबी बारे ऐकली आज जिन्ने मावे लेते लेते ने नी बारे तो अतं बेजी तो बुधमा कियो मसे दे खा अतं बेजी ने तुंगोरे तुंगोरे खारे बेमी बगा मा तो लाबीरो छोम युजे मशी मशी दे खा तू फादा तो गोलो मौ गोटे दे बी तू फादा तो मौरे खा मा तू फादा तो जिन्ने मा इडे ऐ तच्छा थमें दूरो ऐ थमें बगैंगों दूर लने साइन सारे तकार लीजाएंगे मीजीने योने बिरो सारे
ตะคาลิจั่นเลยตุ๊ผาตาตุบะซั่นเนี่ยหับพี่တော့ซาจินเลยซาบาเลยตุ๊ผาตาตุใบ้ติ๊ดไอ้อาคาตุจิ้นเนี่ยมาเล่เตเล่เตเนี่ยตุหนีบาเลยญะนี่โมชုံมากุ๊กกะซวยบีมิบาไอ้หมอเปลี่ยนติมาเลยนอกนี่มะเนี่ยโมลินน่ะเนี่ยกุ๊กกะซวยบีไอ้คลีโอจิ้นเนี่ยเปลี่ยนฉะเลยจิ้นเนี่ยมาดีกองเล่เตเล่เตเนี่ยตุผาตาตุเนี่ยหนีบาเลยแล้วแม้จิ้นผันเหมี่ยวเหมี่ยวซอจิ้นเนี่ยโกฉะตาจิ้น लेटे लेटे ने तुफा दा तु द्वारे पैसा चेने का ठमें सारे तुफा दा तु एचे चेने मा ए प्यान थारे प्यान थारे खामा पापे रू लिब द्वारा निब ठाइन टे अजुए फिर द्वारे चेने मा रे तु ठाइन टे द्वारा नो ठाइन टे अजुए फिर द्वारे खा तु गाँव ली तदी गली ने तु अता नहीं गु ना सुने कबाम ये लोग मा लूरे लो चाने रे अता आलों तु जा बारे तु जाओ रे चेने मा नो तू नी नी ने कबाब मिल लो का मा लो शाने रे अतं आलोंग तू जा तू जावा भी तू फिर ले रो रे तो रे अतं गु तू जावा भी तू अम्मी इमु के साथ लोग ने रे अतं गु तू जावा भी तू बच्ची जी अपका त्याग होना पाम या वो शेर अतं गरो रे जी तो रे अतं गु तू जावा भी तू उली जी अपका अजस हैं तो रे अतं गु तू जावा भी तू को रे मारिया सादें जाऊं तो रे अतं गु तू जावा भी अतं जा रे खामा खलिया भालू जा रो ตุ้ยไปรอตีฉินละบาเลยกบ้ามีลกมาลูแรงก็ลั้นช่องนี่บาเย็นน่ะตุ๊ดเดียวเดบาผิดลุตีจินเนี่ยมาฉะตะจีคันละรุตุ๊ดไปรอตีฉินละบาเลยไอ้รอบาลุอ่ะรุตุ๊ลักกะลีตะติกะลีเนี่ยจินเนี่ยยังกูไก่หน่อยมุจูซาบาเลยตุ๊ฉะรอบ2พันเนี่ยตุ๊ขันนากูตะคุลุงมัตตะยัดหน่อยมุจูซาบาเลยบาจอกเลยกบ้ามีลกมาบดุรีบาลุ่งเนี่ยแหละตีฉินละบ่สุบ่ารอ ตุลักกะลีตะติกะลีนะผักกะชิลละกานี่ปิ๊ดตะนิดฉอกละละอยู่ตุลักกะลีตะติกะลีกะจิ้นเนี่ยเอาไก่ไหนมุไม่ไข่มาบ่าวตุฉะรอนะผักกะทุกขะนะกูตะคูลุงมัตตะยะไหนมุบรมะอศีลตะบีมาผิดป่าวมัตตะยะบุจูซาไรจิ้นเนี่ยกูเปลี่ยนปิ๊ดจาจิ้นเนี่ยเปลี่ยนปิ๊ดจาได้อาคาไรนาจิ้นมุชิดาป่าวนาจิ้นมุชิดาอาคาไรตุงูบ่าเลยตุงูได้อาคาไรตุบดุกะมาฉ่อมอยู่เจ้ไม่ชิดาอาคาตุผาตาตุ งูลุหมอเลยคางูเตียชาเลยญาติใจมิบะกะกุษเสบีไอ้หมอเปลี่ยนเปลี่ยนน้องนี่จิ้นเนี่ยซ่าฉะไล่ไปเฉิงอ่ะซ่าไปดูตึกไปแล้วใส่วนซะเลยกบ้ามีโลกมาบดุรีบาริลงมาจ๋าเราตุกองลีตะติกะลีเนี่ยตุผาตาตุอตันนี่โกน้าเส้นมาเลยตึกปิติฉินละได้อาการตุลักกะลีตะติกะลีเนี่ยจิ้นเนี่ยยังโกตะคาเปลี่ยนไกลมาตุฉะเราณพัดเนี่ยตุขันนากูตะคุลุมัตตะยะไหนโมจูซาบาเลยจิ้นผ่าเหมี่ยวเหมี่ยวซะเปียวจาบาเลย ဒါပေမဲ့ကျိန်ဖံမြောက်မြောက်စွာပြုတ်ကြပါတယ်ဒါပေမဲ့ကျိန်ဖံမြောက်မြောက်စွာကြိုးစားတဲ့အခါသူလက်ကလေးနှစ်ဖက်ကကျင်းနေရံကိုကင်နိုင်မှုအတွက်အစဉ်တပြည့်ဖြစ်သွားပါတယ်သူချက်တော့နှစ်ဖက်နဲ့ဒုက္ခနာကိုတစ်ခုလို့မတည့်ရက်နိုင်မှုအတွက်တီကြပေါ့မတည့်ရက်နိုင်မှုအတွက်စွမ်းဆောင်သွားနိုင်ပါတယ်ကျွန်တော်ပြောနေတာလေးဘက်သွားတဲ့အယူအဆနေပြောမတည့်ရက်တဲ့အယူအဆကလေးကိုပြောနေရခြင်းဖ
့အခါခလေးကအဲ့တထောင်လောက်ပဲရှိတဲ့ကျင်းကိုလှက်ပတ်ကြည့်ပါတယ်6တော့ကလေးဖြည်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 းချင်းယူပြီးတော့လှက်ပတ်ကြည့်ပါတယ်တထောင်လောက်ပဲရှိတဲ့ကျင်းဖြစ်တဲ့အတွက်သူ့ခေါင်းကြီးကပေါ်နေပါတယ်ကျင်းနဲ့မှသူလှက်ပတ်ကြည့်တဲ့အခါသူမြင်ပါပြီသူ့အဖေလေတော်တဲ့သွားတဲ့ဟာကသူမြင်ပါပြီသူ့ဘတ်ဂျက်တယောက်ကတရားဖော်ဟန်တာပွားများဖို့တဲ့ဆရာတော်တန်ခါတော်ကြီးသွားတာသူမြင်ပါပြီသူ့ဦးလေးတယောက်ကအရက်ဆိုင်သွားနေတာသူမြင်ပါပြီအပြောပါလိုက်စားဖို့အတွက်ရက်ဆိုင်သွားတာလည်းသူမြင်ပါပြီသူ့အမေကအိမ်မူကိစ္စလုံးနေတာလည်းသူမြင်ပါပြီသူ့အကိုရီမားတွေစာသင်ကျောင်းသွားတာကိုလည်းသူမြင်ပါတယ်မြင်တဲ့အခါမှာကလေးကဘာလို့ရတာလို့ကမ္ဘာမြေလောကမှာလူတိုင်းကလမ်းလျှောက်ခွင့်ရနေပါရဲ့နဲ့ငါတယောက်ကဘာဖြစ်လို့ဒီကျင်းထဲမှာခြားထားခြင်းခံရတာလို့သူတိတ်ပြီးတော့သိချင်လာပါတယ်နောက်ပြီးတော့သူ့ဖလာသူစဉ်းစားပါတယ်ကမ္ဘာမြေလောကမှာလူတိုင်းကချေချလမ်းလျှောက်ခွင့်ရနေပါရဲ့နဲ့ငါတယောက်တည်းဘာဖြစ်လို့ဒီကျင်းထဲမှာနေနေရမှာလို့ငါကရောကမ္ဘာမြေလောကမှာလမ်းလျှောက်ခွင့်ရနိုင်တဲ့လူတယောက်မဟုတ်ဘူးလားသူစဉ်းစားမိတဲ့အခါမှာနောက်တဲ့ဆင့်ကိုသူထပ်ပြီးတော့ကြိုးစားပါတယ်အဲ့ဒါဘာလို့ရတော့သူလက်ကလေးနှစ်ဖက်နဲ့ကျင်းနယံကိုပို့ပြီးတော့ခိုင်မာအောင်ကြိုးစားရပါတယ်သူခြေတော်နှစ်ဖက်ထဲကတစ်ဖက်တည်းနဲ့သူခန္ဓာကိုယ်တစ်ခုလုံးကိုမတက်ရနိုင်ဘူးကြိုးစားရပါတယ်နောက်တစ်ဖက်ဘာလို့ရမှာလို့ကျင်းနယံကိုကြော်တက်ရမှာပေါ့ထိုင်ရကနေပြီးတော့မတက်ရရင်တော့ပြုတ်ကျရင်နာတက်တဲ့ခလေးပ
ပုံမြင့်တဲ့နေရာတစ်ခုကိုခြေလှမ်းပြီးဆိုတာနဲ့ပုံမြင့်တဲ့နေရာကပြုတ်ကြတာပေါ့ပြုတ်ကြတဲ့အခါတိုင်းနာကျင်မှုရှိပါတယ်နာကျင်မှုရှိတဲ့အခါတိုင်းငိုပါတယ်သူငိုတဲ့အခါတိုင်းဘယ်သူကမှသူ့လာချောက်မြင့်ခြင်းမရှိတဲ့အခါသူ့ဖာသာသူငိုလို့မောရင်ငိုတရားရှာတယ်ငိုလို့မောရင်သူ့ဖာသာသူကျင်းတယ်မှာအေးရရှာတယ်ပြီးတော့သူ့ဖာသာသူအင်အားပြန်ဖြစ်တဲ့အခါ ကျင်းတဲ့ရံကိုပို့ပြီးတော့ခိုင်မအောင်ကိုင်းတယ်သူကျွန်တော်နှစ်ဖက်တည်းကတစ်ဖက်တည်းနဲ့သူခန္ဓာကိုယ်တစ်ခုလုံးမတက်ရက်ကိုကျူးစားတယ်နောက်ခြေတော့တစ်ဖက်ကကျင်းတဲ့ရံကိုအချိန်ဖန်မြောက်မြောက်စွာကျူးစားပါတယ်ကြော်တက်ဖို့ကျူးစားပါတယ်ကျင်းဖန်မြောက်မြောက်စွာကြော်တက်ဖို့ကျူးစားတဲ့အခါမှာခလိကအဲ့ဒီကျင်းကိုကြော်တက်သွားနိုင်တယ်ဗျအများကြီးကဘာမျိုးလောကကိုခြေချခွင့်ရသွားတဲ့ခလိဖြ
खाली तू फिर रोड तुरा तुम मारे तू इमुक लुदा मे मारे तू बाजी टीया बोना सियारो दंगारो रिजि तुरा मे मार तू उगा ये सै तुरा मे मारे तु कुरी मारे सत्न जाऊ तुरा गो तुम मे मार आलंगो चिपीर ऐ खाली तेका तु तुआ छिने छि लंगो सा पीर लमारे तु तुआ चिन्ह नहीं आगो तु सा पीर तुआ मारे चनो ब्यो नेरा इम मागो यू से मार इमटन अति ने खाली तेव तु छा पीरे चेनगा चेन या चौटन ने सो चनो अति ची रे लुरी भाजल को छा पीरे चेन मावे निनी जा रो सफेया सुरे चेन ड्राइवर सुरे ची तयुहा लो नियाव सुरे चेन बदू ने मैं ब्यू सुरे चे यदमा सुरे चे से दमा सुरे चे ती चेनगा भाजलु मचोट चा रहा रो अफी का यो सिने मट छलु मट तापो เอ็มตันอติญญ์เนี่ยได้คลีเดียวตัวตู้ฉ่าราไปได้จิ้นเนี่ยยังโกจ่อตะไหนเลยสุยจันทรุอติญญ์ฉีได้หลูฤาเวโกฉ่าราไปได้โกเนี่ยอสินไม่ปี้ได้จิ้นบ่จ่อแท้จีไล่ป่ะกะวามีโลกมาลั้นชอกเสียลั้นนี่อายชื่อนี่บาดีเดทีมาชื่อเนี่ยตารุตะมีรุเนี่ยไม่คลีติเปกะยอกจะลีดิจันทรุเปาะป่ะมาสามิบัวผีจ้าเลยป่อสามิบัวผีเลยซะ ตารุตะมีรุเนี่ยเอาน้องเนี่ยตื้นต่อตะหลอกไม่กวนลีดิเปมีบ่ามะผีไหนเนี่ยเมกวนมีซะล่ะตะคู่มาไม่ใช่ป่าวตูเหมียผีลุผีไหนลุโกก็ไม่ผีไหนอูสุบาผีลุลุอภิอ่ะยูชินน่ะไม่ผีไหนจินลุไม่ผีไหนน่ะป่ออัญญานิดูบาเวตูเหมียผีไหนเนี่ยสุยโกกูรันเลยผีไหนย่ามาป่อบาผีลุไม่ผีไหนย่าล่ะโหไม่ผีไหนจินลุไม่ผีไหนน่ะป่อดาอภิอ่ะรอยูชินมาเร မဖြစ်နိုင်တဲ့ကျင်းတဲ့မှာနေနေသမျှဘယ်တော့မှစာမေးပွဲမဖြစ်နိုင်ပါဘူးကျွန်တော်ပြောပြီးသားပါကျွန်တော်ကိုယ်တိုင်ပညာတတ်တရားမဟုတ်ပါဘူးမနစ်ကလည်းပြောပြီးသားပါဒါပေမဲ့ကျွန်တော်အဲ့ကျင်းတဲ့ရင်ကိုကြော်တက်ခဲ့ပါတယ်ပညာမတတ်ဆိုတဲ့ကျင်းကနေပြီးတော့ပညာတတ်တယ်ဆိုတဲ့ကျင်းကိုကြော်တက်ခဲ့ပါတယ်တရုတ်သမီးတို့ရိုးရှင်းပါတယ်အဖြေကလူတိုင်းကကြောက်တုံနေဖြစ်ပါတယ်တန်
लू तीय का अफे तेको ता तीय का मीरे तारो ये लू तेमु सरा भारो अफे चौटी जहूं पीले मैं लू तेमु तीछे ऐ चौटू जी माओ अफे दी चौटी चनो जी दो आओ यी जी आप माबो हो पाओ तो आओ जी पा तमें मैं ऐ चौटू मजाऊ लाने ओके चनो मजाऊ ला पाओ तू ऐ चौटू जू द्वारे चौटू को जी से मा छा तुम्हें गफी दो यौने अता यौने मा चौटी छापी यौनो बुआ वो मारो जू ने हालू प्यो मापो तेमे तु तना मई मा का ला चीब भालू रो ती चौटू यौनर चौटू यौनो बुआ वो मारो तेमे ने तना लो ने चौटू था गेरो ने नचे हो ती चौटो मू नचे दारू नचे तो पीला छेमी ती चौटू तो पीला छेम तब तू फे प्योरे मौने सर तो इम प्या तु फे तु वहां हया प्योरे अफे ती चौटू नचे टाउ पी नि ता यौ लाइ छेना अफे मौने सो मौ खेरा नाता मेन नौते नया तो अपाउ जाएंगे तो अचीबा
ဒီကြောက်တုံကိုကျွန်တော်တပောက်မယ်ဆိုအဖေကယူကျွန်တော်ယူနေတယ်ပြောဘုဘောတိုက်မယ်ကြောက်တုံအပေါင်းဆိုင်ယူသွားပါအပေါင်းဆိုင်မှာသွားပြတော့အပေါင်းခံတဲ့လူကချိပြောဒီကြောက်တုံကတော့ငါတော့သိနာမလို့ဒါပေမဲ့မင်းလာပေါင်းနေဆိုရက်ဒီကြောက်တုံကတခုခုတမ်းမိုးရှိလို့ပဲမင်းငါပတ်စံ2000ပြီးမယ်ဒီကြောက်တုံထားခဲ့ဇီမတော်တော့နှစ်ချက်ပဲရအခုအပေါင်းဆိုင်တဲ့တိုင်းမင်းသူပြန်ယူလာတယ်အဖေဒီကြောက်တုံ2000တန်းနေပြီဒါပေမဲ့အဖေပြောလို့ကျွန်တော်ပြန်ယူခဲ့တာငတ်တာရဲ့သိတော့မလို့ပါဒီကြောက်တုံကိုပဲမင်းရှောင်းပြတဲ့ကိုယူသွားပါအဖေဒီကြောက်တုံကိုရှောင်းပြတဲ့ယူသွားရင်ကျွန်တော်ယူတယ်လို့ပြောဟုတ်ပါတာရဲ့မင်းယူသွားကြည့်ပါအဲ့ကြောက်တုံကိုပဲရှောင်းပြတဲ့ကိုယူသွားပါတယ်ယူသွားတဲ့အခါရှောင်းဒါအင်မတန်မှောက်ကိုမင်းဒီကြောက်တုံကိုထားခင်မယ်ဆိုငွေ2000ပေးမယ်နှစ်ချက်တန်နဲ့2000တန်အခုရှေးအောင်ပြတဲ့ကိုရောက်သွားတဲ့အခါမှာငွေ2000မှပြီးတော့အိမ်ပြန်ပြည့်တဲ့အဖေရှေးအောင်ပြတဲ့ကတော့ဒီကြောက်တုံကိုဘာမှမဟုတ်တဲ့ကြောက်တုံတစ်ခုကိုငွေ2000ပေးနေပြီကျွန်တော်ထားခဲ့ခြင်းလိုက်တာအဖေရဲ့ဟုတ်ပါဦးတာရဲ့မင်းနောက်တနေရာစီသွားကြည့်ပါဘယ်နေရာသွားမှာလို့ယတနာကြွန့်ကျင်တဲ့လူတွေစီသွားကြည့်ပါယရနာကြွန့်ကျင်တဲ့လူတွေစီသွားကြည့်တဲ့အခါယရနာကြွန့်ကျင်သူကကြည့်ပြီးတော့ဒီကြောက်တုံကတန်ဖိုးမဖြစ်နိုင်တဲ့ကြောက်တုံဖြစ်နေတယ်။အဲ့တော့မင်းတုံတလောက်ပတ်စံငါပေးပါမ။သိန်း200လား၊သိန်း2000လားငါပေးပါမယ်။ကျွန်တော်ပြောပြတာတာရုတ်တုံမဲ့လူသဘောထားရင်တော့နှစ်ချက်တန်တဲ့နေရာမှာပဲနေရမယ်။2000တဲ့နေရာမှာနေမယ်ဆိုရင်တော့2000တန်းပဲဖြစ်မယ်။2000တဲ့နေရာမှာနေရင်တော့2000တန်းပဲဖြစ်မယ်။ဒါပေမဲ့ကိုကတန်ဖိုးမဖြတ်နိုင်တဲ့ကိုကိုကိုယရနာပြည့်စီလို့သဘောထားပါ။ခုနကျွန်တော်ပြောပြသားပါပဲတာရုသမီးတို့။တာရုသမီးတို့လန်ခင်းကြမှာပေါ့။တာရုသမီးတို့ကလန်ခင်းကြောက်ဖြစ်မှာပေါ့။ကိုဖားကကိုတန်ဖိုးရှိတဲ့ကြောက်တုံနေတော့ပြောပြမမရှိနေတဲ့ခလေးကျွန်တော်အနာကအတွက်အင်မတန်တန်ဖိုးရှိတဲ့ကြောက်တုံနေဖြစ်ပါတယ်ဒီထဲကနေနောက်နှစ်ပေါင်းမြောက်များစွာကြာတဲ့အခါမှာဆံဝန်နေဖြစ်ကြမယ်အင်ဂျင်နီယာဖြစ်ကြမယ်နောက်နိုင်ငံကိုကိုကိုလည်းတန်ဖိုးရှိတဲ့ကြောက်တုံအနေနဲ့မိမကိုကိုရန်လည်းတန်ဖိုးရှိကြမှာပေါ့ဆိုပါတော့ကြောင်းပြတဲ့လူနဲ့နေမယ်ဆိုရင်ကြောင်းပြကြမှာပေါ့ဟုတ်ပြီစာတော်တဲ့လူနားမနေရောစာတော်ကြမှာပေါ့တေးကြတာပေါ့လူတိုင်းကတန်ဖိုးရှိတဲ့ကြောက်တုံအနေနဲ့ပဲနေပါလမ်းခင့်တဲ့ကြောက်တုံအနေနဲ့မနေကြပါနဲ့ဒီထဲမှာကြောင်းပြတဲ့အနားမှာနောက်ပြီးတော့ကျွန်တော်ဟောပြောခြင်းကိုနားထောင်ပြီးတော့နောက်ဆက်ပြီးတော့မနေကြပါနဲ့ဘာလို့လဲကိုကူကိုယရနာပြည့်စီလို့သဘောထားပါကျွန်တော်ပြောပြသားပါကျွန်တော်ဆယ်တန်းအောင်ခဲ့တဲ့ကောင်မဟုတ်ပါဘူးကျွန်တော်၈တန်းထိပဲကျောင်းနေခဲ့ပါတယ်အင်မတန်ဆိုးပစ်ခဲ့တဲ့လူတစ်ယောက်ဖြစ်ပါတယ်ကျွန်တော်သာလန်ခင်းနဲ့နားမှပဲနေမယ်ဆိုရင်ကျွန်တော်အခုအချိန်မှာလန်ခင်းကြောက်ပဲဖြစ်မှာပေါ့ဘလို့လို့ယရနာပြည့်စီဖြစ်မှာတော့ကျွန်တော်ကိုဖတာကိုရှာပါယရနာပြည့်စီတဲ့နားမှနေပါတယ်ဒါကြောင့်ကျွန်တော်အခုလိုစကားပြောခွင့်ရတဲ့ယရနာပစ္စည်းတစ်ခုဖြစ်လာပါတယ်။သာရသမီးတို့ခုနကျွန်တော်ပြောတဲ့ဆက်ပင်လေးကျွန်တော်အမဆက်ပင်စီးတဲ့အကြောင်းကိုကျွန်တော်ပြောပြသားပါ။ဒီမှာစိုက်ကယ်အမြိုင်းမြင်လို့ပြောတာပါ။ဆက်ပင်စိုက်ကယ်စီးတက်လားစီးတက်ကြလားသာရသမီးတို့ကျွန်တော်လည်းစီးတက်တယ်ဗျ။ကျွန်တော်ဘလူးစီးတက်လဲဆိုဆိုက်ကယ်စီးတာတော့ထူလာကြီးကြော်တက်လို့ကျွန်တော်မှောက်တာတုံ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 အတန်ကြာလို့ကျွန်တော်လန့်ပြီးတော့မှောက်သွားတယ်ကျွန်တော်အဖေကျွန်တော်ကိုဆိုက်ကယ်စီးတင်ပြီးတဲ့အကြောင်းလေးကျွန်တော်မှတ်မိတယ်ဗျကျွန်တော်9နှစ်ပေါ့ကျွန်တော်အဖေကကျွန်တော်စပင်းစီးတင်ပြီးတယ်ငါ့သားမင်းစပင်းစီးတင်ညာလားကျွန်တော်ကလည်းကျွန်တော်အမဆိုက်ကယ်နဲ့သယင်းနေပြီ
ကျွန်တော်အဲ့ဒီတော့ပြောတယ်ဟုတ်ကဲ့ကျွန်တော်စပင်းစီးတင်ညင်ပါတယ်ငါသာစပင်းစီးတင်လို့ရှင်စပင်းမောအချင်းဖန်မြောင်မြောင်စွာပြောကြမလို့ပြောကြတဲ့ခါတိုင်းနားမနှောင်းမင်းနားရတဲ့ခံနိုင်လားအဖေရဲ့ကျွန်တော်ရောက်ကြပါဘာဖြစ်လို့အဲ့နားရတဲ့မခံနိုင်ရမှာတော့ဒါခံနိုင်တာပေါ့တေချာလို့လားသာတေချာတယ်အေးတရက်တင်မီနောက်နေ့မသိဘူးဆိုရင်တော့မရောက်တော့သာစိတ်ချပါအဖေကျွန်တော်စပင်းစီးတင်တင်မှာမန
ကျွန်တော်ခုနှစ်နှစ်သာအယူရခလီနဲ့ဆိုရင်နှစ်ရွက်လောက်ရှိပါတယ်ဗာတဲ့စပ်ပင်ကြီးကလကလကကလနဲ့တွန်းထုတ်လာပါတယ်ဒီစပ်ပင်ဟုတ်တယ်ဒီစပ်ပင်မော်တက်ကျွန်တော်အဲ့စပ်ပင်မော်တက်တယ်ကျွန်တော်အဖေကအနောက်ကနေဆိုင်ဒီစပ်ပင်ကရီယာကုန်းလေးကင်ပြီးတော့လိုက်ပြီးတော့တွန်းနေတာတို့သမီးတို့စပ်ပင်အစီတင်မှုတယ်မလားတင်မှုကြတယ်နော်ကျွန်တော်ပြောနေတာအခုဆရာပြောနေတဲ့ကိစ္စကဘာမှမထူးဆန်းတဲ့ကိစ္စပဲအဲ့ဒါလေးကိုပဲပြောပြမယ်အနောက်ကနေပြီးတော့ကျွန်တော်အဖေကကျွန်တော်ကရီယာဂုံလေးကိုကင်ပြီးတော့အနောက်ကနေပြေးလိုက်တယ်ဗျပြေးလိုက်ပြီးတော့သူအမြင်နဲ့ပြောတယ်ငါသားခြေနှင်းကိုတပတ်ကျင်မှန်အောင်နင်းသားခါကိုတက်မှန်အောင်ထားလက်ကင်ဖြောက်ဖြောက်ထားတာရဲ့အရှိတတက်ကြီးပါတာရဲ့အရှိတတက်ကြီးပါစပိမောအခုမှတက်ရတာချင်းနင်းတပတ်ချင်းဘလို့လုံးမှန်အောင်နင်းတက်မှာတော့ဘဲဘက်ကချင်းနင်းနင်းညာဘက်ကချင်းနင်းကဘလို့မှမမှန်တော့ခါတက်မအောင်ထားပါဆိုကုတ်ခါကဘယ်နာလိန်နေမှမသိလက်ကင်ဖြောက်ဖြောက်ထားပါဆိုကျွန်တော်လက်ကင်ကိုကျွန်တော်ဘလို့မှဖြောက်အောင်မထားနိုင်အရှိတတက်ကြီးပါတာရဲ့သူပြောတာပြောနာကျွန်တော်ချင်းနင်းကိုကျွန်တော်ပြန်ကြည့်နေရတာနဲ့တင်မအားပါဘူးစပိန်ကဂျိမ်းဖန်မြောက်မြောက်ဆိုပြုတ်ကြတယ်ကျွန်တော်နှစ်ထင်းလောက်ရှိတဲ့စပိန်ဆိုပြုတ်ကြတဲ့အခါတိုင်းနားတယ်တန်ရာတွေဖြစ်တယ်ကျွန်တော်အဲ့ဒါတိတ်တော့မမှုလာပါဘူးစပိန်ဂျေဖန်ပြောင်းပြောင်းစားပြုတ်ကြတဲ့အခါတိုင်းကျွန်တော်စပိန်မပြန်တက်ပြန်တက်ကျွန်တော်အဖေအဲ့တိုင်းမပြောတော့တာချင်းနင်းကိုတပတ်ချင်းမှန်အောင်နင့်မတားရဲ့ခါကိုတက်မှန်အောင်ထားပါတားရဲ့လက်ကံဖြောက်ဖြောက်ထားတားရဲ့အရှိတတက်ကြီးပါတားရဲ့အရှိတတက်ကြီးကျွန်တော်ဘလို့မှမလုတတ်တဲ့ခါချင်းနင်းကိုလည်းတပတ်ချင်းမှန်အောင်မနင်းတက်ပါဘူးကျွန်တော်ခါကိုလည်းကျွန်တော်တက်မှန်အောင်မထားတက်ပါဘူးကျွန်တော်လက်ကံကိုလည်းကျွန်တော်ဖြောက်ဖြောက်မထတဲ့အရှိကိုလည်းမကြည့်တတ်တော့တပိုင်းမဲလဲတာပေါ့လဲတဲ့ခါတိုင်းကျွန်တော်နာကျင်မှုရှိပါတယ်နာကျင်တဲ့ခါတိုင်းကျွန်တော်အဖေရဲ့စပိမောပြန်တင်တယ်ပြန်နင်းခိုင်းတယ်အဲ့ဒါကျွန်တော်ဒီလောက်စိတ်ထဲမှာဘလူးမမဖြစ်ပါဘူးဒါပေမဲ့ညနေကြလို့ရှိရင်ကျွန်တော်အဖေကကျွန်တော်ဆေးထည့်ပြီးတယ်ဗျသူထည့်ပြီးတဲ့ဆေးရဘာတွေမှမသိဘူးတော်တော်ဆက်ပါတယ်သူဆေးထည့်တဲ့ခါတိုင်းကျွန်တော်မျက်ရည်ကြားပါမျက်ရည်ကြားတော့ကျွန်တော်အဖေကိုကျွန်တော်ပြောတယ်အဖေတော်ပါ ਈ ဖေရဲ့ကျွန်တော်စပိန်မစည်းတက်ချင်လဲနေပစီတော့ကျွန်တော်အလောက်တော့နာကျင်တဲ့တန်ကျွန်တော်မကျွန်တော်အဖေကကျွန်တော်ပြန်ပြောတယ်ဟဲ့အောင်စောကြည့်ပြီးရယ်လီမင်းစပိန်စီးတင်လို့ချင်မင်းနာကျင်တဲ့တန်ကိုခံနေနေဆိုလို့မင်းဒီအတိုင်းပဲဂရီအဲ့ဒါဆိုပြီးတော့မင်းအလို့မတင်လို့မရအောင်နောက်နေကြလို့ရှင်မင်းစပ်ပြီးထက်စီရအောင်တွန်းထုတ်လာတဲ့ဒါကျွန်တော်အဖေညနေစီတော့ကျွန်တော်ပူပြီးတော့ငိုရမှာပေါ့အဲ့ဒါကျွန်တော်သိတော့ကျွန်တော်ဆက်ပြီးမှမတက်ချင်အဖေကိုဆက်ပြီးမှတက်ပါတယ်ကျွန်တော်အဖေကတော့အနောက်ကျွန်တော်ဆက်ပြီးကရီယာကိုရွယ်ရွယ်ကြီးကိုကင်ပြီးတော့ဂလုတ်ဂလုတ်ဖြစ်နေတဲ့ကရီယာကုံကြီးကိုကင်ပြီးတော့အနောက်ကနေသူပြောတယ်တာရင်ချင်းကိုတပတ်ချင်းမှောင်နေမှတာရင်ခါကိုတက်မှောင်ထားပါတာရင်လက်ကန်ကိုဖြောက်ဖြောက်ထားတာရင်အရှိတတက်ကြီးပါတာရင်အရှိတတက်ကြီးပါကျွန်တော်ဂျိန်ဖန်မြောက်မြော်စွာပြုတ်ကြပါကျင်ဖံမြောက်မြော်စွာစပိန်မော်ပြန်တင်တယ်ပြီးကျွန်တော်အဖေကအဲ့တိုင်းပြောပါတယ်တာရဲ့ချင်းနင်းကိုတပတ်ချင်းမှန်အောင်နေမှာတာရဲ့ခောက်တက်မှန်အောင်ထားလက်ကန်ဖြောက်ဖြောက်ထားတာရဲ့အရှိတတက်ကြည့်ပါတာရဲ့အရှိတတက်ကြည့်ပါရက်ပေါင်မြောက်မြော်စွာကြာလာတဲ့အခါမှာကျွန်တော်အဖေပြောတဲ့အတိုင်းကိုလုပ်တက်လာပါတယ်ကျွန်တော်ချင်းနင်းကိုကျွန်တော်တပတ်ချင်းမှန်ကိုဒါပေမဲ့ကျွန်တော်တန်တရားဖြစ်နေတဲ့အရာတစ်ခုရှိပါတယ်အဲ့ဒါဘာလဲ
चनो अन्नो का कैरिया को कैंठा भी रहे चनो अभी चनो चनो अम्यरा तंदिया छपा अपे हो चनो जंबियोर अपे चनो मल्लोट होले ने नो अपे लोट होले लुसिएं चनो ले मानो अल्लु सभी ले लुसिएं चनो गु मानो अपे नो पे न्याने जा अपे सिटे ने चनो गु मानो चनो अपे याले अन्नो का पीले ले कैरिया को ले लुप पीले लुप जो ऐ टाइम में बियो चिन्हिंग बजन माओ निमाता खाऊ टेमाओ ठाबाता लकंग ठाता अशित दे जी बाता अशित दे जी चनोल तु पुम जम ब्योबार अफे चनो मल्लो ठोलाइन नो अफे लो ठोलाइन चनो ले मानो चो ले गो मानो अफे नो पी अफे सिटेन चनो गु मानो चनो अफे टाइम चिन्हिंग बजन माओ निमाता खागो टेमाओ ठाबाता लकंग ठाता है सिटे चीबा सिटे चीब चनोल ऐ टाइम है प्यो नि निकल तैयार चरो अभी चनो मलो लाइने नो मलो लाइने नो प्यो ने चनो अभी सब नौगा पी लाइ ला रे छी दंगो चनो मचारो वाओ अरे छे मामा चनो ए मत मागो चौसे फिदवा वारे चनो सबिंग करिया गो चनो अभी मकाई ना ပြောတယ်အဖေကျွန်တော်မလွတ်နဲ့လေမလွတ်နဲ့ဘာဖြစ်လို့လွတ်ထုတ်လိုက်တယ်အဖေလွတ်ထုတ်လိုက်လို့ရှိရင်ကျွန်တော်လဲမှာတော့ကျွန်တော်လဲမှာတော့ကျွန်တော်အဖေကကျွန်တော်နောက်ကိုပြေးမလိုက်လာပါဘူးတော်တော်ဝေးဝေးရနေပြီလက်ပြပြသူပြောတဲ့အတိုင်းပဲပြောပါတယ်တိုင်ချင်းနင်းကိုတပတ်ချင်းမှန်အောင်နေမှာတိုင်ခါကိုတက်မှန်အောင်ထားပါတိုင်လက်ကင်ကိုဖြောဖြောထားတိုင်အရှိတတဲ့ကြည်ပါတိုင်အရှိတတဲ့ကြည
चाऊ ले उगा नहीं प्यो नहीं ตารุตมิโรมิบะเมียเสียเสียมาเมียกะปัญญาตินปินิเรสระซะเป็นตินเนอไตมาเวมัตตะติเรอะเฉิงมาอนัตกะนี่ปิรแคริยากุงไกมิโรไลปินิยาจินဖြစ်ပါတယ်ဒါပေမဲ့ဘဝတစ်ခုတည်းကိုဝင်တဲ့အခါမှာဘသူကမှအတ္တတမိတို့တတ်တလုံးကယ်ရီယာကုံไก ပုံမှန်လှမ်းရပါတယ်စိတ်နဲ့ကိုဘဝကိုကက်ကိုဆိုပါစာတင်ပြီးနေတယ်ဆရာဆရာမတွေမိဘဘာသူဖြစ်ရတာရော ကံမီလက်ပင်လူတွေလိုပါဘုံမတစ်ခုလို့ဆာမွေဘခန်တဲ့အထီကိုဝင်တဲ့အခါမှာကံကံမီခါကံမီလက်ပင်နေတဲ့အမိထားပဲရှိပါတယ် ကိုဖာတကိုမှန်ကန်ဘိုးရချင်အမြိုက်ပူမလုပ်ပါဘူးမှန်လမ်းပါကိုကိုတက်မအောင်ထားပါ ကိုယ့်ရဲ့ဘဝကိုကိုကိုဘာလို့လဲမိဘတွေဆက်လိုက်မှာဖြစ်တယ်ညောင်းနေလဲကြာနေတာပေါ့ဆုတ်ကန်တဲ့အခါမှာလမ်းမှန်ကိုကုဖာတာကိုတီးမှာပေါ့ အမြဲ
တော့လှီကလေးကိုလုံမြည်ဆိုတဲ့နာပစ္စည်းလို့သဘောထားပါနားရဲဆိုတာခန္ဓာကိုယ်ဒုက္ခအာကိုယုံကြည်တဲ့အတွက်ဒီတိကံကအချိန်မရွေးကျိုးသွားတိကံမှာယုံကြည်ချက်ထားပါခြင်းနဲ့ကเจรณาปิสิโลเวตบอทาวาสามุเปมอองสุเรจิงกอจอดะหลุไดอองบาอาลุเนติ่นดอเดเมกอนลีเมทาเดอะตวาตารุตมีรุตวาอะคักเคมะผิดปาวกุกกุกโกเจรณาปิสิโลตบอทาวาวะนะจโนฉินลังโกจงจีအနာကကူကူတိုင်းဆုပ်ကန်ထားကူကူတိုင်းဆုပ်ကန်ထားပါကိုယ့်ရဲ့အနာကကိုမြင်အောင်ကြည့်ပါဒါဆိုလို့ရှိရင်သာရုသမီးတို့မအောင်မြင်ဘူးဆိုရလို့တယောက်မှရှိမှာမဟုတ်ပါဘူးတို့ထူးချွန်ထင်ရှားတဲ့လူတွေဖြစ်ကြပါစေနောက်တစ်ချိန်မှာကျွန်တော်တို့ကောင်းမွန်တဲ့အနာကမှာကျွန်တော်တို့နိုင်ငံကိုအုပ်ချုပ်တဲ့ပညာတတ်ကလေးတွေအာပူစောကတော့ငွေဘေးရချင်းစီစဉ်ဖြစ်ပါလေရှင်။ကျောင်းသားကျောင်းသူဟောင်းများရဲ့ကိုစားကိုရဲသူကဆာရီဆရာဆရာကြီးတော်ကိုအမတ်တရားပန်ချားပါလေရှင်အနေငယ်3ယောက်မိန်းကလေး3ယောက်မိန်းယောက်ျားလေး3ယောက်မိခွင့်ပေးမယ်ညံညံထမိမိကွန်လေးတွေတားပြေမိပါမိထသမီးလိုက်ပြီးလိုက်ပါကျို့နည်းနည်းရှင်းအောင်လုပ်ပြီးလုပ်ရရင်တော့ကောင်းမှာနော်ကလေးရောင်းလုပ်ပြီးပါမိသမီးဒါကလေးမှာကွာရမ်းစိတ်တက်ကြနေတဲ့ခါကြလို့ရှင်ဟိုမိဘရေလည်းကွာအတန်းဝင်ဟိုဝင်ပြောဖွင့်ပြောဖို့အချိန်မရှိဘူးဆိုလို့ရှင်ကိုကိုကဘာလုပ်ရမှန်းမသိဘူးအဲ့ကြလို့ရှင်ဘာလုပ်ရင်အကောင်းဆုံးဖြစ်မလဲဆရာအဲ့ရမျိုးကတော့အမြင်လန်းဖြစ်တတ်ပါသမီးမပြန်ပြေးလိုက်ပါပြန်ထိုင်ပါ
kalau sejak jarak aku, mana demi yang ini solusinya, alam sejak jarak malu tiblu, jangan ini demi bar, demi alu sejak jarak aku mah, nyata apa sih, asin ko asin demi macam ni ha goli, amira sih nama ni ni dah, arah piatan apa we, tiada lah, tak kalau jalan sih. Saya cuma macam apa kesari amnya ini bar. Kau semua biar kesau ber. Tapi temilu jadi ajang ni dia. Tapi aku amnya lakukan yasin ni dia tak bawa ber. Mak di dekau semua biar nak kuku. Saya biar muzal ajang kan ni dia. Tergelo. Loka ma temiye. Ubi kau ni Titan ni lulu si. Ubi kau sebab zaka si. Ubi kau ni Titan ni lulu si. Ubi kah, thaten ni kisah mana mian? Ubi kah, thama bo. Tama mahu punya, ko dalia anakku, ay, ko ye, dukari mana mian? Jopo ini, jubir teh dohani mian solusinya. Aliha aku amianen, pisimu pita bo. Diha ubi kah lu dapat habir, ay jopo ego, tanya ama pita lai temiye. Nau beroma ali kisah mesin zane, thakelai. Diha kune tak kama macam bulu tu boleh halal lusiano, arah demi dua seni biasa dua balik me. Jono aku cak championan naro telah bersibar, ke sami bau. เสียให้พ่อมาจะจ้องมวยจงเนี่ยใครมาโกโก้ไปรู้อยู่อาจจะมีว่าใช้จ้องอย่างชุดอะไรจันโอ้จะเชิงลูกจ้าเชิงเขวาร์จันโอ้พ่อมาตารุตมีรู้อยู่มาจันโอ้เอ็งอันนี้ทับเบียร์วาร์จันโอ้จ้องอาลุงดีจ้าวาร์จันโอ้อาจารย์อาลุงดีจ้าวาร์จันโอ้อาจารย์เป็นยังไงสิจันทีเป็นนิพพานมูลอะไรนิพพานลีดันที่กูเห็นเช่นมาอังผู้บาร์งานงานนี้สาบิจันโอ้มาเจ้ามาเนี่ยกูจะแทนต้องเนี่ยกูจะแทนเนี่ยขับชีวิตไปเอามาร์ ชิดจัดเจี๊ยนเนี่ยมาจังบีเดตตาตมีเอตมีรัวจันโอ้เทศสารุเชนจัดจานนัดจีจามาปอจันโอ้ตะกุตุตะเคจิมาเลยตารุตมีรัวเลยเซรันเราหนีเคจิมาตะกุตุตะเคจิเนตะกุตุตะเคจิอันเนี่ยเจ้าเนี่ยงะซาตินิลุมหูเปล่าจันโอ้ไอรัวอภิญญาเรียพัดดอลีเสียมองเซมันตะกุตุพูนันวุฒุดีพับปีรัวปิญญาเดตะกุตุตะเคจิมาเลยบาเจ้าเลยจันโอ้ยีซาท้าเจเน ตัวอุทุเรามาตั้งแต่ยังยิ่งใช้ยาเรศลุจันโอยิ่งใช้มาจันโอพ่อมาจริงๆเลี้ยงแค่บัวเลยแต่เมื่อจันโออเมริกาจริงๆเปลี่ยนท่าว่าลูดิโอกาตมีเอลูดิโอกาลีก็ยังอาตาเจกุชาร์อักขสมกิสาวาเลยบุจันโอพี่พ่อมาดีมาชินเรื่องลูดิก็ยังอาตาเจกุกุดีเรื่องลูเลนิวทาวน์ด้วยปัญญาอุ้มยาชิมารู้แต่ยังไม่ชิวบ้าเจ้าเลย ลูกเดียวกับกูเองอาตาเจกูกูชาร์อักขสมเองกูเองอาตาเจกูชาร์ด้วยวิสระเนี่ยเป็นเรื่องมันจะเสื่อมทุกทีอากูจันโอ้อเมริกาเงี้ยเรียกอิมเมตันชาร์เสื่อมเนี่ยปีนี้มันจะบุษเสด็จบ่าวเลยมาจันโอ้หนีเกเรตมีอิมเมตันทุ่งเสด็จจันโอ้เต็งชาร์ดคู่มามามีบ่าวกันนั้นเต็งชาร์จันโอ้มาลุ่มยาวจันโอ้สามีว่าพี่เรียกเราเชื่อจันโอ้เสด็จบุรุยักษ์เข้มหนังจันโอ้มาตีบ่าวป้าเจ้าเลยจันโอ้เต็งชาร์พี่เลยน้ำมันเราใหญ่จันโอ้ทีบัตเราวัน
damage to know. Janoi Ahanezo Kisa Baru Samatabu Sude Kisawa, Janot Samatabu Sude Niama. I'm here and easy. Nissin to know just Hong Gabare. Damage to know Pian Share Baru Nai Anezo Kisa, Nai Ata Japia. Imadama Sine Kisa Naku to know Ludi. Shitan Jonah Yakam, Yamananga, Bessela Saisia, Bessela Tell Bessela Sai. ดาสุปัญญายิมาจะส่งเกเรแต่แม้ปัญญายิมาจนอิมตะปัญญามาผิดๆซ้ายนั้นฐานะปัตตะละเสียอจีรอซะนัมเบ็ดติเปจะส่งเลยซะเราไม่เข้าป่าวนั้นหลุดยามมาไม่ใช่ป่าวอะกูจนเราเอามาอองตมารีหวยแซงก็ก็อย่างเอาเนี่ย Aku awam ni nali. Tapi lo mau awam ni amaru. Tu ya ada cakap tu dia.
तू आता जाना तू लुप्त अलु मंगन वाले काम तू आमिया ना आवे पर हम अमचा सहूं तुम्हीं सब बिरो को फादर को यों जीरा को ये आता जगो गोशा आमिया माले के मिजा वाव मैं कले रे ये मेरो मेरो यो जा रिया नाउ ते छे मार मैं मालू जा था इसामे काम निला จองมาเลยโหดาซาแจ่นนี่เนี่ยเสร็จแล้วดิจ่าแล้วสิเนี่ยดูหาเลยด้วยอ่ะช่อดูเนี่ยจนจองมาเลยป่ะมาซาอี้จี้อ่ะล่ะตะคราวนี้จนซึ้งซ้ําไม่ได้ซีบ้าไอ้บ้านมาอี้จี้อ่ะล่ะซาบ้านมาอี้จี้อ่ะแล้วตรีดออกมีไอ้สิ่งนี้กูตรีอ่ะเพิ่นน่ะเสียเนยชินไปจนรู้สิมา ตุเปียเรตุมีเรเมกวนอะยังก้องมาเรจนรุสีมามิบ้าฤเนี่ยตาตะมี้ฤเนี่ยมะเน็ดกะจนเปียเรอะแท้มาปาลาไม่ติปาอ๋อมานะเนี่ยสันทาสราไม่กวยอูตีล่ะตาตะมี้มิบ้าฤอ่ะตาตะมี้ฤโหบาสันทาชื่อจ๋าเราเสี่ยวเหวินพี่อ่ะมั้ยอัญญเนียพี่อ่ะมั้ยสิปู่จุกจีพี่อ่ะมั้ยจนอ้งน้องไม่ชื่อได้กองน้องเนี่ยจน ชาวอี้จนไม่ติดอยู่เลยชาวอี้จนไม่ติดอยู่เลยมิบ้าก็กางเสื้อจนน่ะซันตาเนี่ยไอ้ไตนทิ้งจองเนี่ยปู่จุกจีลงออกมาตะคาเลยจ่ะมิเต็มไปเลยมิบ้าก็เต็มซันตาบ่าว ပြပေါ်မှာထားတဲ့ဆန္ဒဖြစ်ပါတယ်။ညာဖြစ်ရမယ်စစ်ဘုတ်ချုပ်ဖြစ်ရမယ်လို့ပြောရမယ်။ဒါမဲ့နောက်တလူမပူတော့ဆောင်းဝင်ဖြစ်ကိုဖြစ်ရမယ်အင်ဂျင်နီယာဖြစ်ကိုဖြစ်ရမယ်။မင်းစစ်ဘုတ်ချုပ်ကြီးဖြစ်ကိုဖြစ်ရမယ်ဆိုတာမာနဖြစ်သွားပါတယ်။ဘာကြောင့်လဲမိဘကတာသမီကိုမာနနဲ့ပြန်အုပ်ချုပ်တယ်။ခုနကသူပြောတယ်ကျွန်တော်စာတတ်မှာ ပြောပြပါမယ်တအားဦး ကျွန်တော်အယုရှင်းဆုံးပြောပြတဲ့အတွက်ထားပါဥစားပါပြီးရင်တားပါတာလှုပ်ချင်တဲ့ ကိုဖာသာကိုစိတ်ချမ်းသာတဲ့ဘဝကိုရမယ်လို့တော့ဦးကတော့အကြံပေးပါတယ်။ကဲမိကြောင်းမိမဆုံမှာသမယံပြင်ဖို့ရတယ်။ရှာကြည့်ပြ။ယိုယို ยกข้าวโอ้ยยกมาตาเลลเลลเลลเดี๋ยวอีซีเดียวจ้ะใช่ไหมอ่ะมีว่ะเลยมีว่ะอ๋อเลยฮะ
จังจังเอาป่าวเองจ้ะลูกจีเมียเสียนอรู้อเมริกาเลยตัวนอรู้ตัวบ่บัวราบัวราเสียเด่นเนื้อไทยบ่สาวนี่ตัวเราเด็กเราเนี่ยจ้ะตัวเป็นแม่เสียจ้ะแค่แค่จ้ะน้องเอาเจนน่ะน้องตัวกูบอกเลยจ้ะน้องไม่ว่าเนี่ยไม่ใช่เนี่ยไม่ว่าเลยว่าจ้ะเนาะยามาเลยตัวเจ้าหน้าเจ้าหนูสาดเนี่ยจ้ะตัวเรื่องอะไรไอ้แค่แค่มาเป็นแม่มาเสีย อยู่ในเป็นมามุชิมาบ่เนาะเป็นต้นชาติยามาบ่เป็นมามุดอะไรสิครับแต่ไม่เป็นมันจริงไหม นี่นั่นเลยที่เราแต่อยู่ในอำนาจใดเป็นมั่งมุ่งที่จะบอกสิบาทเลยถ้าเราถ้าเราอากูเงี้ยลิสิบาทเลยทับไปเราบอกว่ามาเป็นมันจะตายอำนาจให้ทัดจะมาดีเลยอะไรมาเป็นมั่งมุ่งไม่ใช่จูซามุ่งมาเป็นมันแค่ยังมาจูซาแค่เนาะอาเซียนตัวพี่มาไม่เข้าเบาแต่เจ้าตาเป็นมันเอาบ้ามาสิจะมามาทับวันเนี่ยทับไปเราดีใจไหมทับไปเราลงเนียวมาพี่ป่าเลยแกเสียมองตาชูยาบี เมื่อดีกับแม่โมเสียอมีเราบลูซองเมื่อดีกับพักยังตีจิโน่อมีอมเบียร์ละอ๋อเจียวเบียร์ละอ๋อเอาเมียเอาว่ารอได้ก็น่าจะน่าเบียวแค่เทมาป่าวอะไรกูอาตาเจ้ากูเปลี่ยนชาวอะไรกูจวนจันทร์กิสัตว์คู่กูจันทร์จันทร์ยังเลวบารุมาสุจาวตัวเลวกูจะอุปมาบีมาสุบารุตายมาดีบีบขังอ่ะปะดู บอลลูนเป็นยานี่เปล่ากูได้เดี๋ยวกูจะเอาบอลลูนการเชื่อมเลยสับปีบาร์ไอ้ที่มาแบบแต่กาวูจะอิมรันตอร์เขาดีเสียเขาใหญ่เดียเสียปนแต่เขาเป็นยักษ์นี่เปล่าเบ้อิมรันตีเรื่องนั้นกูเขาดีอยู่เจ้าใจเด็ดปาร์ไอ้ถ้าจะเชื่อเรื่องอะไรไอ้ที่มาแบบไอ้เนี่ยกูรูปยังไงจีแต่กาวูบอลลูนเป็นยังจีแต่กาวูติจาราจันทร์ตัวเมย์แต่กาวูบอลลูนมาอะไรมาจวนจีมา ที่แบบฮะทุกการนี่เรื่องแต่งที่จะเรื่องสวยไหมพัชรเลยที่เขาจินเนี่ยก็ตุยเจ้ามีใจเทนัยมาลูกที่เขาก็เอาเงินเงินเรื่องสวยก็น่าจะน่าเปลี่ยนได้มาเลยกูอยากอาตาเจ้ากูเชียร์ละอ่ะแค่แค่ส่งกิสับเชียร์ป่ะมาแต่เขาเลยจะลูกเรียกทวีวานี่จ้าทวีวานเรื่องลูกอันยายบ่าวมาวันนั้นลูกเรียกกูน่าจะน่าเปลี่ยนเจ้าเนี่ยมาเชียร์ลูกอ่ะพัชรลูกที่จินเนี่ยยังกูมาจดจำเลยสุดเลยอธิบายว่า ปัจจุบันเลยที่เจนน่ะมาเป็นทำไมสิ่งเดียวสิลูกเช่นลูกตัวที่เจนน่ะมาเป็นแต่ตลอดนี้ตัวเรื่องลูกอันยายบ่าวเลยแต่ความมีโลกก็มาลูกสระแต่การีอันยายสิ่งเดียวอาเทมันมัดใจเนี่ยเรื่องลูกเดียวบ่าวเลยลูกบ่าวเลยแต่การอันยายอยู่เข้าคนสิบ่าวเลยแต่การอันยายอยู่ช่วยพงเงินสิบ่าวเลยกูนั่นเต็มตัวเลยแต่การีกูพูดไม่ปิดสมะไอ้แต่การีกูเว้ยมา กูเข้าไม่ได้แต่การกูอดีตการเรียลเลยเซมบีเลยเซมบีเราเป็นธรรมทั่วมาตัววันอันนั้นเป็นสังจีบะปีเราเป็นยาจีบะแต่การเรียลเลยมีอะไรจะนิบาดีเลยแต่
अयो अंगे लेसी बादी तगारी वो सब बिरो खाऊची बा को नतीन डोरे तगावो शाटू याऊ जुझा वालो चनो अच्छा बीजे माया ताई चिजुआ बीबी ना ए बीबी सरो चनो अल्ले गो डिमा यन ना बिरो स्यामांता छुए अल्ले गो बीजा में स्यामांता छुए जगारी उले ते दी चिजा ना था मुझे बा स्यामांता छुए तो लखुने नेंगे चिजुआ लीगली हूँ।